କାହିଁ ପାଇ ତହି କାଳିଦାସ, କାହିଁ ପାଇ ତହି କାଳିଦାସ ଶଳା। ସେନ ବିଷ ଜାଳା ଥିଲା ରହି ଯେ ବହିଥିଲ ମଙ୍ଗଳ। ସଙ୍ଗେ କିମ୍ପା କର ଗୋଳ, ଇନ୍ଦ୍ର ସଙ୍ଗେ କିମ୍ପା କର ଗୋଳ ଯେ ଜୟ ଦେବ ଯେ ଭାଳି। ଶ୍ରଦ୍ଧା ରାଧା କୃଷ୍ଣ ଜପା ମାଳି ଯେ ଜୟ ଦେବ ଯେ ଭାଳି। ଏହି କଥା ମଧ୍ୟ ସେହି କଳା କାହ୍ନୁ ପ୍ରକୃତିରେ ସେମାନେ ବିରାଜମାନ କରିଛନ୍। ହଁ, ହଁ। ବୋଇଲେ ଗୋପ ବୃନ୍ଦାବନ କେତେ ଆୟତନ କେତେ ଯେ ଗୋପୀ ଗୋପାଳ କେଉଁ କୋଣେ କେଉଁ ବାଛରି ରଖିଲ ବଛା ବୃଷଭଙ୍କର ମେଳ ଯେ ତେଣୁ ବଛା ବୃଷଭ। ହଁ, ହଁ। ବୃନ୍ଦାବନ କେତେ କୋଶ ହେବ? ଇ କଥାବାର୍ତ୍ତା କହିଦେବ କଳା କାହ୍ନୁ, ତାହେଲେ ତମକୁ ଖାଇବା ଲାଗି ଦେମୁ ଆଜି, ଆରୁ ତମର ଘରକେ ନେବି ଦେମୁ। ହେନ୍ତା କେଁ? ହଁ, ହଁ। ହେ ମନ ରାନୀ ଉକିଆ ରେ। ଆହାରେ ମୋର କୁନୁ ମୁନୁ। ମୋର ବିଦେଶୀ ନାଗରୀରେ, ଆଗ ମୁଇଁ ତୋର କାଏଁଟା ଉନା କଲି। ଆଚ୍ଛା, ଆଚ୍ଛା, ଆଚ୍ଛା। କାଟି ଦେବୁ ଭାବର ବନ୍ଧନ, ମୁଇଁ ଜାନି ନାଇଁ ଥିଲି। ତତେ ନେଇ ଗଲା ରମାଲି, କେତେ ସପନ ଦେଖି ଗଥିଲି, ସବୁ ଗଲା ଗୋ ବଦଲି। କାଟି ଦେବୁ ଭାବର ବନ୍ଧନ, ମୁଇଁ ଜାନି ନାଇଁ ଥିଲି। ମନ ରାନୀ ଉକିଆରେ। ବୈଦେଶୀ ନଗରୀରେ। ମନ ରାନୀ ଉକିଆରେ। ବିଦେଶୀ ନଗରୀରେ। ତୋର କାଏଁଟା ଉନା କଲି, ତୋର କାଏଁଟା ଉନା କଲି। ଏ କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି। କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି। ସଖା, ହେ ଜାନିଥିଲି ଧନ ହଲ୍ଦି କାଏ ରଙ୍ଗ, ପରଦେଶୀ କାଏ ସଙ୍ଗ। କରି ପର ତୋତେ ଦେଇଥିଲି ତୋତେ। ଧନ ହଲ୍ଦି କାଏ ରଙ୍ଗ, ପରଦେଶୀ କାଏ ସଙ୍ଗ। ଏଇ କଥା କେନେ କରି ପର ତୋତେ ଦେଇଥିଲି ତୋତେ ମନ। ଫେରି ଦେଲୁ ଲୁଗୁଲୁ କାନି, ଫେରି ଦେଲୁ ରେ ଚାହାନି, ଗଲା ନ ଫାଟି, କରି କେତେ ସଉକି ସବୁ ଗଲା ରେ ବଦଲି। ହେ କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି। ହେ କାଟି ଦେବୁ ଭାବର ବନ୍ଧନ ଜାନି ନାଇଁ ଥିଲି। ଆଗୋ ବୋଲନ୍ତି ଶ୍ରୀପତି, ଶୁଣ ଗୋ ଶ୍ରୀମତୀ ଗୋ, ଯାହା ପଚାରିଲ ମତେ। ବୋଲନ୍ତି ଶ୍ରୀପତି, ଶୁଣ ଗୋ ଶ୍ରୀମତୀ, ଯାହା ପଚାରିଲ ମତେ। ଭାବ ଅର୍ଥ ଜ୍ଞାନ ଗୋ କର ପୁରାତନ ଗୋ, କର ପୁରାତନ। ମୁଇଁ ତ ବୁଝାଇ ଦେବି ସୁଚିତେ, ମୁଇଁ ତ ବୁଝାଇ ଦେବି ସୁଚିତେ ଗୋ। ଗୋପେ ଦ୍ୱାଦଶ ନନ୍ଦ। ପଦ୍ମ କଳ୍ପ ଗୁପ୍ତ ଗୀତା ଭେଦ। ଆଚ୍ଛା। ପଦ୍ମ କଳ୍ପ ଗୁପ୍ତ ଗୀତା ଭେଦ ଗୋ। ଗୋପେ, ଗୋପେ ଦ୍ୱାଦଶ ନନ୍ଦ। ତେଣୁକରି ସଖା ହୋ, ଗୋପର ବୃନ୍ଦାବନ କେତେ ଦୂର ବୋଲିଛନ୍? ଆଗୋ ଗୋପ ବୃନ୍ଦାବନ ଗୋ 84 ଯୋଜନ, ଗୋପୀ ଗୋପାଳଙ୍କର ମେଳ। ଗୋପପୁରେ ଅଛି 9 ଲକ୍ଷ ଘର ଗୋ, 9 ଲକ୍ଷ ଘର। ଦେଖ 16 ସହସ୍ର ଗୋପାଳ, ଦେଖ 16 ସହସ୍ର ଗୋପାଳ ଗୋ। ଦ୍ୱାଦଶ ବନେ ଯାଇ 84 କୋଶେ ଧେନୁ ଚରଇ, 84 କୋଶେ ଧେନୁ ଚରଇ ଗୋ, ଦ୍ୱାଦଶ ବନେ ଯାଇ। ସଖା ହୋ, ଆଗୋ ଧବଲି ଶ୍ୟାମଲି ରକ୍ତ ବର୍ଣ୍ଣ ମିଲିରେ ବଛା ବୃଷଭ ଗୋ ଷଣ୍ଢ। 32 ଲକ୍ଷ ଯେ ଗୋଶାଲା ଅଛଇ ଗୋ, ଗୋଶାଲା ଅଛଇ। ଦେଖ ଅଂଶ ବଂଶ ଯଦୁ ବଂଶ ଗୋ। ପୁଣ୍ୟଭୂମି ବୃନ୍ଦାବନ। ରାସ କରିଥିଲେ ପ୍ରିୟାଙ୍ଗନ ଗୋ, ପୁଣ୍ୟଭୂମି ବୃନ୍ଦାବନ। ସଖା ହୋ, ହେ କାଳିନ୍ଦୀ ହ୍ରଦରେ ସାତ ତାଳ ପାଣି ଗୋ, 14 ତାଳ ଥିଲା ପଙ୍କ। ସୁରଭି ଋଷିଙ୍କ ସାପ୍ୟରୁ ଯେ କାଲି ଗୋ, ସାପ୍ୟରୁ ଯେ କାଲି। ଆଗୋ ତହିଁ ରହିଛି ପ୍ରତ୍ୟକ୍ଷ ଗୋ, ବିଷ ଜ୍ୱାଳା ଦଶ ଜୁଣ। ଜଳ ନ ପିଅନ୍ତି ଜୀବଗଣ ଗୋ, ବିଷ ଜ୍ୱାଳା ଦଶ ଜୁଣ। ଆଗୋ ଦୟାମୟ ହରି ନିକୁଞ୍ଜ ବିହାରୀ ଗୋ, ପଦ୍ମ ତୋଳିବାକୁ ଗଲେ। କାଳି ଶିରେ ଚଢ଼ି ମୋର ବେନି ପାଦ ମାରି ଗୋ, ବେନି ପାଦ ମାରି। ଆଗୋ କାଳି ପାଦରେ ଦଳିଲେ ଗୋ, ବିଷ ଅମୃତ କରି। ଜନେ ହରିଲେ ତୃଷା ବାରି ଗୋ, ବିଷ ଅମୃତ କରି ଗୋ। ଆଗୋ ଦେବରାଜ ପଦ ପାଇଲେ କଇନ୍ଦ୍ର, ମନେ ଗରବ ପାଞ୍ଚିଲେ। ତା ପୂଜା ଭାଙ୍ଗି ମୁଁ ସପ୍ତ ଦିନ ଯାଏ ଗୋ, ସପ୍ତ ଦିନ ଯାଏ। ଦେଖ ମନ୍ଦର ଧରିଣୀ କରେ ଗୋ, ଜୟ ଦେବ ଗୀତେ ଭାଲି। ସଦା କୃଷ୍ଣ ନାମେ ଜପ ମାଲି ଗୋ, ସଦା କୃଷ୍ଣ ନାମେ ଜପ ମାଲି ଗୋ, ଜୟ ଦେବ ଗୀତେ ଭାଲି। ଢୁଲିଆ, ପ୍ରକୃତରେ କଳା କାହ୍ନୁ, ପୁରାଣରେ ମଧ୍ୟ ପ୍ରମାଣ ଅଛେ। ହଁ। ଏ ମା, ଆରେ ଯାହାର ନାମ ଭଗବାନ, ସେ ଦେଇପାରେ ମୁକ୍ତି। କେନେ ହୋ ରେ ପର ଦାରା। ଆଜି ପ୍ରକୃତରେ ଶ୍ରୀ କଳାକୃଷ୍ଣ ଆସିଛନ୍ ବୋଇଲେ, ସେଇ ନବଜାତ ଶିଶୁଙ୍କର ଏକ ସେ ଉପଲକ୍ଷେ ବିରାଜମାନ କରିଛୁ। ହଁ। ସେଇ କଳାକାହ୍ନୁକୁ ମଧ୍ୟ ସେଇ ଆଶୀର୍ବାଦ ଦେଇଯିବେ, ସେଇ ଶିଶୁଙ୍କୁ ମଧ୍ୟ। ହଁ, ହଁ। ସେଇ ବାବୁ କି ନନୀକେ ଟିକେ ମାଗି ଆନ। ହଁ, ହଁ। ହେ ଶ୍ରୀମତୀ ଗୁରି ହୋ, ହୋ। ଶ୍ରୀମତୀ ଗୁରି ନାଇଁ ଯିବୁ ମତେ ଏକଲା କରି, ହାୟ ରେ। ତୋର୍ ବିନେ ନାଇଁ ରହିପାରେ ମୁଇଁ ଯିମି ନ ମରି। ତୋର୍ ବିନେ ନାଇଁ ରହିପାରେ ମୁଇଁ ଯିମି ନ ମରି। ସତେ। ଆଏ ଗୋ ମୋର୍ କୁଆଁରୀ, ଏ ଶ୍ରୀମତୀ ଗୁରି ହୋ, ହୋ। ଶ୍ରୀମତୀ ଗୁରି ନାଇଁ ଯିବୁ ମତେ ଏକଲା କରି, ହାୟ। ତୋର୍ ବିନେ ନାଇଁ ରହିପାରେ ଯିମି ନ ମରି, ହାୟ। ତୋର୍ ବିନେ ନାଇଁ ରହିପାରେ ଯିମି ନ ମରି। ସଖା, ହେ ମଥୁରାରେ ଜନମ ହେଇ ମୁଇଁ ଗୋପେ ରହିଛେଁ, ତୁମ ଲାଗି ବୋଲି କେତେକ ମୁଇଁ ଦୁଃଖ ସହିଛେଁ। ମଥୁରାରେ ଜନମ ହେଇ ଗୋପେ ରହିଛେଁ, ତୁମ ଲାଗି ବୋଲି କେତେ ମୁଇଁ ଦୁଃଖ ସହିଛେଁ। ଶ୍ରୀମତୀ ଗୁରି, ପରଦେଶୀ ଗୁରି, ନାଇଁ ଯିବୁ ମତେ ଏକଲା କରି। ମରି ଯିମି ଧନ ତତେ ମୁଇଁ ଝୁରି ଝୁରି। ତୋର୍ ବିନେ ନାଇଁ ରହିପାରେ ଗୋ ମୁଇଁ ଯିମି ନ ମରି। ଶ୍ରୀମତୀ ଗୁରି ନାଇଁ ଯିବୁ ମତେ ଏକଲା କରି, ହାୟ ରେ। ଏ ତୋର୍ ବିନେ ନାଇଁ ରହିପାରେ ଯିମି ନ ମରି, ହାୟ। ତୋର୍ ବିନେ ନାଇଁ ରହିପାରେ ଯିମି ନ ମରି। ଯା ବି ହଉ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ମୋର୍ ମା ଭଉଣୀ, ଯେତେ ବି ଉପସ୍ଥିତ ମୋର୍ ଦର୍ଶକ ବୃନ୍ଦ ଅଛନ୍, ଯେନ୍ତା ବି ହଉ ତ ସକାଲ ପହଲ। ହଁ, ହଁ। ଯା ବି ହଉ ତ ସକାଲ ପହଲ। କାଏଁ ନା ତାଙ୍କର ଘରେ ବି ମେନ୍ଥ ଦେଇଛେ। ରିତେଶ, ରିତିକ ସମାନଟା ଯିଏ। ତେଣୁକରି ଯାହାର ଲାଗି ବୋଲିକରି ଆମେ ଇ ମୋର୍ ମା ବହେନ୍ ମାନେ ବି ଉପସ୍ଥିତ ହେଇକରି ଅସିନ୍ଦ୍ରା ବୋଲବାର ଲକ୍ଷ ଲକ୍ଷ ଟଙ୍କା ଦେଲେ ବି ଅସିନ୍ଦ୍ରା ବୋଲବାର ଜିନିଷଟା ନାଇଁ ମିଲେ। ଆଜି ସକାଲ ପୁଏ ଦେଇଛନ୍। ହଁ, ତେଣୁକରି ତ ଭଗବାନଙ୍କର ଚରଣାରବିନ୍ଦରେ ସେଇ ଶିଶୁର ବର୍ତ୍ତମାନ ନାମକରଣ କରମା। ହଁ। ଏ ଶୁଣ ସଭାର ଜନ। ଶୁଣ ସଭାର ଜନ। ଏ ପଡ଼ଲା ନାମ ହୋ। ବୁଧବାରେ ତାର ଜନ୍ମ ସୁଜନେ। ସତେ ବୁଧବାରେ ତାର ଜନ୍ମ ସୁଜନେ। ଏ ଜଗତ କଲା ଠାକୁର। ଜଗତ କଲା ଠାକୁର। ସୁଖରେ ରଖିବେ ତାର ସଂସାର। ସୁଖରେ ରଖିବେ ତାର ସଂସାର। କାଲିଆ ପାଦେ ଜୁହାର। ସତେ କାଲିଆ ପାଦେ ଜୁହାର ସୁଜନେ ହୋ। ଆଜି ଆମର ଦଣ୍ଡ ପାର୍ଟି ଭିତରୁ ସେହି ବାଳକର ନାଁ ଦେଲା କି ରିତେଶ। ହଁ, ହଁ। ବୋଇଲେ ସେହି ବାଳକର, ରିତେଶ ବାଳକର ମନ ଦୁଃଖେ ସୁଖ ବନ୍ଧୁବା। ହରି ବୋଲ। ସେହି ବାଳକକୁ ଭଗବାନ 120 ବର୍ଷ ପ୍ରମାଦ ବନ୍ଧୁବାର। ହରି ବୋଲ। କିଛି ବିଦ୍ୟାଲାଭ ବନ୍ଧୁବାର। ହରି ବୋଲ। ମା ଜଗତ ଜନନୀ ସରସ୍ୱତୀ ତାଙ୍କର କଣ୍ଠରେ ବସିଥିବ ବନ୍ଧୁବାର। ହରି ବୋଲ। ସପରିବାର ମଧ୍ୟ ସୁଖରେ ଥିବ ବନ୍ଧୁବାର। ଦେଖ ମକର, ଜଣେ ନାମକରଣ କଲେ କିଛି ତାଙ୍କର ଦକ୍ଷିଣା ଅଛି। ବ୍ରାହ୍ମଣଟେ ବି ନାମକରଣ କଲେ ଦକ୍ଷିଣା ଅଛି। ଆମର ଯେ କି ହରେ କୃଷ୍ଣ ହରେ ରାମ ଷଡ଼ାକ୍ଷର ମହାମନ୍ତ୍ର, ଆମର ମା ମାନେ ଆସିକିରି କୀର୍ତ୍ତନ ବି ମଧ୍ୟ ସେହି ବାଳକର ଲାଗି କରୁଥିଲେ। ତାଙ୍କର କିଛି ବି ତ ଦକ୍ଷିଣା ଦେଇଥିବେ। ଆମର ଦଣ୍ଡ ପାର୍ଟିକୁ ଆଜି ଦକ୍ଷିଣା କେତେ ଦେଇଯିବେ ଆଜ୍ଞା ଘରେ? ବେଲେ ଦକ୍ଷିଣା ମାଗମା। ଦକ୍ଷିଣା? ଓ, ବାବା, ଗୁଟେ କେନ୍ତା ହେଲେ ଘରକେ ଦକ୍ଷିଣା ମାଗସି, ପୂଜା ପୂଜି କଲେ ହେନ୍ତା। ଏ ରିତେଶର ବାପା, କେନେ ଅଛ ଆସ? ହଁ, ହଁ। ରିତେଶର ମା, କେନେ ଅଛ ଆସ? ଆର୍ ବାଉଁଶ ଲେମ୍ବାଉ ରସ। ରସ। ଏ ସାଙ୍ଗେ ଆନିଥିବ ଟଙ୍କା 150। ଏ, ତୋର ହେଣି ଦରକାର ରେ। ତମେ କାଁ ସୁରା କଥା କହୁଛ ମକର? ଲାଜ ଲୁଚି ଖାଇଛୁ କାଁ କଥା? ଦେଖ, ସୋର ନି ନା ମା। ଏଡ଼କି କୁଟୁମ ଅଛନ୍, ଟଙ୍କା 150 ମାଗୁଛ ଯେ, ଟଙ୍କାଟେ ବି ନି ହୁଏ ନା। ଆଗ ପାଉଚ ଗୁଟେ ହେଲେ ହେବା କାଁ? କେତେ ମାଗିছে? ନି ହେଲେ ବି ଆଜ୍ଞା ଘରେ। ସାଙ୍ଗେ ଆନିଥିବ 2500। ବୋଇଲେ 2500 ହେବା। ଏ, 150 ବଡ଼ କି 2500 ବଡ଼? ତୋର ମୁହେଁ। 2500 ବଡ଼ କି 2500 ବଡ଼? 150 ବଡ଼ ବୋଲୁଛେ। ଲାଜ ଲୁଚି ଖାଇଛୁ କାଁ ଗୋ? ଏ ସାଙ୍ଗେ ଆନିଥିବ ଟଙ୍କା 2500। ହଁ, ହଁ। ଏ ସାଙ୍ଗେ ଆନିଥିବ ଟଙ୍କା 2500। ଆର୍ ବାଉଁଶ ଲେମ୍ବାଉ ରସ, ଆର୍ ବାଉଁଶ ଲେମ୍ବାଉ ରସ। ବାପା, କେନେ ଅଛ ଆସ? ବାପା, କେନେ ଅଛ ଆସ? ଆର୍ ବାଉଁଶ ଲେମ୍ବାଉ ରସ, ଆର୍ ବାଉଁଶ ଲେମ୍ବାଉ ରସ। ଆର୍ ଜଣେ ବହୁତ ମନ ଦୁଃଖ କରୁଛନ୍, ଯିଏ କି ଅଙ୍ଗନବାଡି ସେଣ୍ଟରକେ ନେଇ ଛାଡ଼ବେ ରିତେଶ ବାବୁକେ। ଶିଶୁ ମନ୍ଦିର, ଶିଶୁ ମନ୍ଦିର ଯାବେ, ଯାଇ ଗଲେ ଶିଶୁ ମନ୍ଦିର ନେଇ ଛାଡ଼ବେ। ସେ ଜଣକ ବହୁତ ଦୁଃଖରେ ଅଛନ୍ ଯେ ତାର ବୁଆ ମାକେ କହୁଛନ୍, ମତେ ତ କିଛି ନି ଖାଇବାର ବୋଲୁଛନ୍। ହଁ। ବାପା ମା ତ 2500 ଦେବେ, ଆର୍ ତାକୁ ଲୋକ ପାଖକୁ। ଏ ଗଛକୁ ଚଢ଼ିଲା କାଇ ରେ ମୋର ଧନ, ଗଛକୁ ଚଢ଼ିଲା କାଇ, ଗଛକୁ ଚଢ଼ିଲା କାଇ ରେ ମୋର ଧନ, ଗଛକୁ ଚଢ଼ିଲା କାଇ। କେନ୍ଠାନେ ଲୁକିଛ ରିତେଶର ଆଇ, କେନ୍ଠାନେ ଲୁକିଛ ରିତେଶର ଆଇ, ରିତେଶର ଆଇ, ରିତେଶର ଆଇ। ଯଦି ଭତ୍ତା ପାଉଛ ବୋଇଲେ ତ 1000 ହେଲାନ, 1200 ହେଲାନ, 3000 ବି ହେଇଥିବା। 3500। ଯଦି 80 ହେଇଥିଲେ ସିନା, ନି ହେଇଥିଲେ ଆର୍ ପାଇବେ କେ? ଆଗୋ 1000 ଦେଲେ ଖଜା ଯିମୁ ଖାଇ, 1000 ଦେଲେ ଖଜା ଯିମୁ ଖାଇ ରେ। ଆରେ ଯା ଯା ରେ ଯା ରେ, ଯା ଯା ରେ ଯା ରେ, ଯା ଯା ରେ ଯା ରେ। ନୀଲି ବସନ୍ତି ରେ, ନୀଲି ବସନ୍ତି। ନୀଲି ବସନ୍ତି ରେ ଗାରେ ଗାରେ ରେ, ଆରେ ଯା ଯା ରେ ଯା ରେ, ଯା ଯା ରେ ଯା ରେ। ରଖିଲି ଗଜା। ଥାଳିରେ ରଖିଲି ଗଜା। ଥାଳିରେ ରଖିଲି ଗଜା। ଥାଳିରେ ରଖିଲି ଗଜା। କେନ୍ଠାରେ ଲୁକି ଦେଇଛ ଗୋ ଆଶିଷ? କେନ୍ଠାରେ ଲୁକି ଦେଇଛ ଗୋ ରିତେଶ ଅଜା? ପଇସା ଦେଲେ ଖାଇ ଯିମୁ ଖଜା ଗୋ ରିତେଶ ଅଜା। ଆର୍ ଗୁଟେ କଥା ବି ଅଛେ, ସବୁ ଯେକୌଣସି ପୂଜା ଅନୁଷ୍ଠାନ କଲେ, ହଁ, ପହେଲା ମାମୁଁ ଘରଟା ଲାଗ୍ସି। ତାଙ୍କର ମାମୁଁ ଘରଟା ମାଗ ପହେଲା। ଆଗ ଥାଳିରେ ରଖିଲି ଜାମୁ, ଏ ଥାଳିରେ ରଖିଲି ଜାମୁ। ଥାଳିରେ ରଖିଲି ଜାମୁ। ଏ କେନ୍ଠାରେ ଲୁକିଛ ଆସ ଗୋ ରିତେଶର ମାମୁଁ। ଏ କେନ୍ଠାରେ ଲୁକିଛ ଆସ ଗୋ ରିତେଶର ମାମୁଁ। ବିହା ଦେଲେ ଭଞ୍ଜାକେ ତ ଦେମୁ ଗୋ ନେଲେ ନେମୁ। ବିହା ଦେଲେ ଭଞ୍ଜାକେ ତ ଦେମୁ ଗୋ ନେଲେ ନେମୁ। ଏ ରିତେଶ ବାବୁ ତ କହୁଛେ। ରିତେଶ ବାବୁ ତ କହୁଛେ। ରିତେଶ ବାବୁ ତ କହୁଛେ। ରିତେଶ ବାବୁ ତ କହୁଛେ। ମୋର୍ ମାମୁଁ କୁଟୁ ପଇସା ଗୋ ବାକ୍ସେ ଭରି ରଖିଛେ। ହେଲେ ଦେବାକେ ଲୋଭ ହେଉଛେ ଗୋ ନାଇଁ ବୋଲୁଛେ। ହେଲେ ଦେବାକେ ଲୋଭ କରୁଛେ ଗୋ ନାଇଁ ବୋଲୁଛେ। ଏ ଶୁଆ ବୋଲେ ହରି ହରି। ହରି ହରି। ଶୁଆ ବୋଲେ ହରି ହରି। ଶୁଆ ବୋଲେ ହରି ହରି। କେତେ ମାଗି ନେଇ ଗଲେ ମା ଯୁଗୀ ଭିକାରୀ। କେତେ ମାଗି ନେଇ ଗଲେ ଗୋ ଯୁଗୀ ଭିକାରୀ। ଆମେ ବାବାଙ୍କର ସେବକାରୀ ମାନେ ସେ ଭିକାରୀ। ଆମେ ବାବାଙ୍କର ସେବକାରୀ ଗୋ ସେ ଭିକାରୀ। ଆଗୋ ଯୋଡ଼ା ଗଛର ଟମଟ। ଯୋଡ଼ା ଗଛର ଟମଟ। ଯୋଡ଼ା ଗଛର ଟମଟ। ଯୋଡ଼ା ଗଛର ଟମଟ। 4000 ଟଙ୍କା ଲାଗି ମା ଫଟର ଫଟ। ଆଏ ଗୋ 4000 ଟଙ୍କା ଲାଗି ଗୋ ଫଟର ଫଟ। ଏ ଆମେ ଚାଲି ଯିମୁ ଦୁରିଆ ବାଟ ଗୋ ନାଇଁ କର ମଟ। ଆମେ ଚାଲି ଯିମୁ ଦୁରିଆ ବାଟ ଗୋ ନାଇଁ କର ମଟ। ରାଧେ ଶ୍ୟାମ। ଆଜି ପ୍ରଭାତ ସମୟରେ ଦକ୍ଷିଣା ଦେଲେ କିଛି ପୁଣ୍ୟ ତ ଅଛେ। ହଁ, ହଁ। ଏ ମା, ଖସିଲାନି ତାରା ହେଲେ ମଲିନ। ଦେଖ ପୂର୍ବ ଦିଗ ଦିଶେ କି ରଙ୍ଗ ବନ। ମାଇ, ଖାଇବାକୁ କ୍ଷୀର ବାଛୁରୀ ବୃନ୍ଦ। ଏଟା ଭତ୍ତା ପଇସା। ଭତ୍ତା ପଇସା ତାର ଇଏ। ତାଙ୍କର ଆଇ। 20 20 ଟଙ୍କା ଠକି ଦଉଛେ ମତେ ଆଇ। କେନ୍ତା 20 ଟଙ୍କା? 50 ଟଙ୍କା। ମକର, ଆମର ସେ ବାବୁର ଏଇ ଯାହା ବି ମଧ୍ୟ ସେମାନେ ଦକ୍ଷିଣା ତ ଦେଇଛନ୍। ହଏ, ହଏ। ତାଙ୍କର କିଛି ମଙ୍ଗଳ ଧନ୍ୟବାଦ। ଭଗବାନ ତାଙ୍କ ଦୀର୍ଘ ପ୍ରଭାତ ଧନ୍ୟବାଦ। ହରି ବୋଲ। ଆରେ ଖାଇବାକୁ କ୍ଷୀର ବାଛୁରୀ ବୃନ୍ଦ। ଖାଇବାକୁ କ୍ଷୀର ବାଛୁରୀ ବୃନ୍ଦ। ଖମ୍ବାରାବ କରି କରେ ଶବଦ ସବୁଆଡ଼େ କମୁଷଣ। ଆଜି ସର୍ବ ଗୋପୀ କଲେ ଦଧି ମନ୍ଥନ ଗୋପାଳ ଗଣ, ଗୋପାଳ ଗଣ। ଦେଖ ଗୋଷ୍ଠକୁ ଗଲେ ଗମନ କାମ ଦହନ। ଆଜି ପ୍ରହର ଥାଉ ରଜନୀ। ଆଜି ଉଠିବ ଯଶୋବନ୍ତୀ ରାଣୀ, ଉଠି ଯଶୋ ବନ୍ତୀ ରାଣୀ। ଉଠି ଯଶୋବନ୍ତୀ ରାଣୀ, ଓ ରଜନୀ। ଗୀତେ ଭଣି, ଦଣ୍ଡେ ରହିଯାଅ ସୁନା। ଶୁଣି ଦାସ ଗୀତେ ଭଣି। ପ୍ରହରେ ଥାଉ ରଜନୀକେ ଉଠି ଯଶୋବନ୍ତୀ ରାଣୀ। ପ୍ରହରେ ଥାଉ ରଜନୀକେ। ଦେଖ, ସେମାନେ ମଧ୍ୟ କେତେ 2500 ମାଗଲେ 500 ଦେଲେ ତ? ହଁ। ଯାହା ହେଲେ ବି ଯୋଉ ଦକ୍ଷିଣା ଏ। ଏ ମା କୁମ୍ଭାର ଘରର ଠେକି। କୁମ୍ଭାର ଘରର ଠେକି। ତମେ 500 ଟଙ୍କା ଦେଇ ଦେଲ କେ ଠକି, ଦେଲ କେ ଠକି ଯେ। ହଁ, ହଁ। ଆରୁ 1500 ରହେଲା ବାକି ଯଜମାନ। ଶୁଖି ଗଲା କି ଜୁହାର ବୁଆ ଗୋ। କାଁ ହେଲା ଯେ ତମେ କାନ୍ଦୁଛ ମାତ୍ର? ପଇସା ନି ଦେବା। ପଇସା ନି ଦେବାର ଯେ କାନ୍ଦୁଛୁ। ନାଇଁ, ନାଇଁ, ଯେତେ ତ ସୁନ୍ଦର ଦେଇଛନ୍। ମତେ କାନ୍ଦ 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 ମତେ ଲାଗୁଛି। କାନ୍ଦି ଦେଖ, କାନ୍ଦ କାନ୍ଦ ଏନ୍ତା ଲାଗୁଛେ ବୋଇଲେ କେନ୍ତା କାନ୍ଦସନ୍, କାନ୍ଦି ଦେଖ। ଛି, ଛି, ଛି ରେ ଧନୀ। ଆର୍ ବି ତାଙ୍କର କିଏ କିଏ ମଧ୍ୟ ଥିବେ। ହଁ, ସମସ୍ତଙ୍କୁ ଡାକ। ନିଦ୍ରାରୁ ଉଠ ହେ ଗୋବିନ୍ଦ, ଯଶୋବନ୍ତୀ ଡାକନ୍ତି, ଯଶୋବନ୍ତୀ ଡାକନ୍ତି। କିଏ ଗୋ? ତ ଆମର ଏଇ ପ୍ରୋଗ୍ରାମର ଲାଷ୍ଟ ଗୀତ ଦମା, ତାପରେ ବନ୍ଦ କରମା। ତେଣୁକରି ଏ କଲା କାନୁ ବଇଁଶୀ ଧରି ମୋର ନୀଳ ରତନ। ମୋର ସୁନା ନୀଳ ରତନ। ଏ ତୋର ବିନା ଧନ ମାଲିରେ ନେଇ ବୁଝେ ମନ। ତୋର ବିନା ଧନ ମାଲିରେ ନାଇଁ ବୁଝେ ମନ। ଏ କଲା କାନୁ ବଇଁଶୀ ଧରି ମୋର ନୀଳ ରତନ, ସୁନାରେ ମୋର ନୀଳ ରତନ। ତୋର ବିନା, ତୋର ବିନା ଧନ ମାଲିରେ ନାଇଁ ବୁଝେ ମନ। ତୋର ବିନା ଧନ ମାଲିରେ ନାଇଁ ବୁଝେ ମନ। ଏ ଝୁରୁଛେ ଯମୁନାର କୂଲ, ଝୁରୁଛେ କଦମର ମୂଲ। ଝୁରୁଛେ ଯମୁନାର କୂଲ, ଝୁରୁଛେ କଦମର ମୂଲ। ଏ ତୋର ବିନା ଚିନ୍ତା ଲାଗେ। ଏ ତୋର ବିନା ଚିନ୍ତା ଲାଗେ, ନିକୁଞ୍ଜ ବନ। ତୋର ବିନା, ତୋର ବିନା ଧନ ମାଲିରେ ନାଇଁ ବୁଝେ ମନ। ତୋର ବିନା ଧନ ମାଲିରେ ନାଇଁ ବୁଝେ ମନ। ଏ ଦଇବ ଭଗାରି ହେଲା, କାନୁକେ ମୋର୍ କିଏ ନେଲା, ମା କିଏ ନେଲା। ଏ ତୁଇ ମୋର୍ ଜୀବନ, ତୁଇ ମୋର୍ ପରାଣ ଧନ ରେ ପରାଣ ଧନ। ଏ ତୋର ବିନା ଚିନ୍ତା ଲାଗେ, ତୋର ବିନା ଚିନ୍ତା ଲାଗେ, ତୋର ବିନା, ତୋର ବିନା ଧନ ମାଲିରେ ନାଇଁ ବୁଝେ ମନ। ତୋର ବିନା ଧନ ମାଲିରେ ନାଇଁ ବୁଝେ ମନ। ବୋଲେ ବ୍ରହ୍ମାନନ୍ଦ ସାର୍। ଆଜି ଆଜି ଏଇ ଶିଶୁର ଉପଲକ୍ଷେ ଯେହେତୁ ଆସିଛ, ଆଚ୍ଛା, ଆଚ୍ଛା। ଗୃହରେ ଗଣେଶ, ଲିଙ୍ଗେ କାମଦେବ, ନାଭି ଦେଶେ ବ୍ରହ୍ମା ଜାଣ, ହୃଦେ ନାରାୟଣ, କଣ୍ଠରେ ଐଶାନ, ଲଲାଟରେ ପରମ ବ୍ରହ୍ମ। ଏଇ ଶିଶୁର ଷଡ଼ଚକ୍ରରେ ଷଡ଼ ଦେବତା ବିରାଜମାନ କରୁ ବୋଲ ଆନନ୍ଦେ କହ ଏକବାର। ହରି ବୋଲ। ଗଣେଶ ସରସ୍ୱତୀ ବିଦ୍ୟାରେ ପରିପୂର୍ଣ୍ଣ କରୁ ବୋଲ ଆନନ୍ଦେ କହ ଏକବାର। ଭଗବାନ ତାଙ୍କୁ ଗୋଟିଏ ବର୍ଷ ପରମାୟୁ ଦେଉ ବୋଲ ଆନନ୍ଦେ କହ ଏକବାର। ସଦା ସର୍ବଦା ତାର ମଙ୍ଗଳ ହେଉ ବୋଲ ଆନନ୍ଦେ କହ ଏକବାର। ତାର ଦୁଃଖ ସୁଖରେ ସବୁବେଳେ ଭଗବାନ ସାଥ ଦଉ ବୋଲ ଆନନ୍ଦେ କହେବା। ଏ ଗ୍ରାମର ମଙ୍ଗଳ ହେଉ ବୋଲ ଆନନ୍ଦେ କହେବା। ଏ ମୋର ଦର୍ଶକ ବୃନ୍ଦ, ମୋର ମା ଭଉଣୀ ମାନେ ଯେତେ ବି ଅଛନ୍, ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କହେବା। ଆଉର ବାରେ, ଆଉର ବାରେ। ଜୟ ମା ପୂର୍ଣ୍ଣମାସୀ କି, ରାଧା କୃଷ୍ଣ କି, ଏ ଗ୍ରାମର ଦେବୀ ଦେବତା କି, 33 କୋଟି ଦେବା ଦେବୀ କି, ବଳି ବଜରଙ୍ଗ ବଳି କି, ଓଁକାର ଦିୱାନା କି। ହରି ବୋଲ।